မြန်မာစကားကောင်းတွေနဲ့တခြားဆေးဝင်စားစရာအစီအစဉ်တွေကိုအခမဲ့ပြသပေးမှာမို့အောင်သီရီအန်တာတိန်းမန့်ချန်နယ်ကို Subscribe ไอ้ยังงาเนาะอ๋อเลยนี่ยาวน่ะเนาะฮะกวยอ่ะจ้ามาเลยไม่เปลี่ยนก็เปล่าเนี่ยแม่ขี้จ้องตีว่ามั้ยอ๋อเลยยังงาเปียวงาแม่ขี้แม่ขี้โอเคแม่ขี้ลาเลยเฮ้ยเอาจ้าตะล้นหนีโกเนี่ยยังขี้เนี่ยจ้าเลยงาอยากจ้าเนี่ยไอ้งาตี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 
ยพี่กว่าตะจีนี่เราเป็ดตะนาเว้ยอเมบาตีโหลแหละกว่าดิกองเนี่ยดูบ้ามาแล้วเหมียดิตรุดูบ้ามาดิเนี่ยบ่ดิกองเนี่ยไม่รู้ซะมีชาขึ้นน่ะเลยบ่รู้ขึ้นมาแหละกว่างาเนี่ยดิกองเนี่ยมีชินะนาได้ฉิ่มมาจ้าแม่มาแหละตาลงเลยไม่ลงเลยกองจောက်ทัวร์ลงไปชิ่มไม่ใช่หรอกงาใหญ่ขนาดงาจะได้ดิถั่วเปียกก็แกตัวว่าได้มั้ยงาแกเปียกแล้วกระดาบาจ้าชื่อจะมาช่วยด้วยได้มั้ยเนาะရှင်ဘသူနဲ့ပဲရန်ဖြစ်ဖြစ်သူညာကိုထိုးလိုက်တယ်လို့သူညာကိုရိုက်လိုက်တယ်လို့ဆိုတာနေကျွန်မကြားလည်းမကြားရှင်မြင်လည်းမမြင်ဘူးအေးကိုကသာသူညာကိုရိုက်လို့လိုက်တယ်လို့ထိုးလို့လိုက်တယ်လို့ဆိုတာအဲ့ဒါပဲကြားရှင်လည်းမြင်ချင်းနဲ့နော်အေးပါကွာအခုလည်းငါအဲ့ကောင်နဲ့ထိုးလဲထိုးတယ်ရိုက်တယ်ရိုက်ရတယ်ဟာပဲဟုတ်ပါဘူးအဲ့လဲလုံးလို့တန်လုံးလို့နေပုံနဲ့ရှင်ဘလို့လို့စရရဖြစ်တာဒီလိုကွာငါနဲ့အဲ့ကောင်နဲ့အုပ်စုနဲ့လမ်းမျက်နှာချင်းနဲ့ရှောက်နေတဲ့အချိန်မှာဒီကောင်နဲ့ငါပခုံးကိုတိုက်ဟဲဒီကောင်နဲ့ငါ့ကိုမတောင်းမှန်နဲ့အပြင်အဲ့ကျမူးနေရှင်ကိုရင်ကိုပြန်အိပ်ပါတဲ့ဘာလို့ကြရမလဲနှစ်ကောင်သုံးကောင်ကဆွတ်ထိုးလိုက်တယ်ထိုးလိုက်တာကရိုက်တယ်ကြာဟာကြိုက်တယ်ကြိုက်တယ်မေခင်တို့ကအဲ့ဒါမျိုးမှကြိုက်တာဘယ်နဲ့တော့သူတို့ကလည်းဝင်တိုက်သေးတယ်သူတို့ကမတောင်းမှန်နဲ့ပြင်အဲ့လိုမျိုးပြောစရာလားမေခင်တို့မတွေ့လို့ပါပြေးလို့ရအောင်လူဒီလိုငါးကောင်ကိုရိုက်တဲ့တုံးနဲ့ကိုသူစီးရတဲ့တောင်ထုလိုက်မှာထုလိုက်မှာဟာမေခင်အားတော့ဟာကိုရင်ကြောက်ကိုဘာလို့မြောက်ပေးနေရတာလဲနေပြောက်ပြီလို့ဒီကောင်ကြီးခဏခဏရံဖြစ်နေရတာဒီမှာလေခဏခဏကိုဆွဲနေရတာဟာတကြီးရဲ့ရောက်မှထိတ်ဆုံးခက်ခန့်နေရမယ်နော်နေမှာလိုက်ပြီးခက်ခန့်နေရမယ်အဲ့ဒါခက်ပလေသေးတော့ဘာဖြစ်တော့ကိုယောက်ကြောက်ထိတ်ဆုံးခက်တာပဲကျမကောင်ခက်ခန့်လာအောင်ပဲခက်ပလေသေးဘာဖြစ်တော့ဟာမပြောတော့ဘူးမပြောတော့မှတ်တောင်ထားအောင်မပြောတော့ဘူးမှတ်ထားဟင်မှတ်ထားနောက်တစ်ခုထပ်မလိုက်အောင်ငါယောက်ျားနဲ့ပေါင်းညီလို့ရှိရင်တတိရှိရလို့ပဲပေါင်းအောင်မယ်တတိမရှိငါယောက်ျားလားပေါင်းနဲ့ဟမ်ပေါင်းမယ်ပေါင်းမရစေဗျာမပေါင်းချင်မှန်းနဲ့လေပေါင်းနေရတာပါသူရှိရတတိတီကိုလိုချင်လို့ပေါင်းနေရတာအခုတတိတတိတီဘာမှမရသေးဘူးဟိုဒီကိစ္စနဲ့ပဲတလို့ဘိုင်းချက်လေဟမ်ဘာသလို့လဲဘာမှမချက်ဘူးဘာမှချက်အဲ့ငါးတွေချက်လိုက်ဘာမချက်ပါဘူးမချက်ဘူးမရှိဘူးတော့ချက်ဘူးလားဟုတ်တယ်အကောကိုချက်ပြီဟာဘာဖို့ဆိုတာဒီငါးတွေကမရောက်ဘူးငါးတွေမရောက်ဘူးငါအော်ရာမာရတာသူများဘူးအဲ့ငါးတွေကငါမိမအော်ရာမာရတာငါစောင့်ကြလာအောင်ကြားလိုက်ရောကြားလိုက်မှာနောက်ချက်ထက်ကလားအေးမကြောက်တော့တော့ဘာတောင်ထားအောင်မဒီဖဏကြီးကThank you.
三文，三文，那不是谁的？看哪张？我把几来三。哎呀，三文，三文，不是谁的？看哪张？我把几张？嗯，没有了啦，我变没了。没几来，南瓜，南瓜。好的。没有，不买了。那我不买了。姑妈拉没你的。姑老说：“哎呀，我多比，哎呀，侬嘛拉没你呀。”谁没说话呢？瓜，我阿丹不的干啥？我有比不的谁呢？瓜，干啥丹来呢？说阿不露露变表露呀嘛嘞？嗯。他说：“侬有露来表来表，把表露面拢换比，不要多来了没没来了。”哦，哦，对了。没暖屋路表来的钱呢，俺单某的家啦，就这比的钱，大比带上了，俺没了哇，光没了嘞。带嘛，带上嘛呀。没弄了咯，俺倒霉嘛嘞。嘿，倒霉那都没看见我，没倒霉嘞，没倒霉嘞。你啥嘛用大个呀？没啊，俺倒霉那我没看见，白皮溜嘞。嗯？阿弟倒霉那个啥没有俺表表没？对呀，都记性嘛。小家那过年的没嘛掉个，可怜的要死个。真的，我打卡拉拉倒霉。对喽，那么倒霉呗呢？俺那家人嘛拉倒霉卡，可怜都往谁骗你的？哎呀妈，这下都急呀！你要家那边帮我来不啦？大妈妈问，你哪有哪边来不啦？都没的，没嘛，把边表人买了。哪有哪来没表娃娃的？都要家那来边买宝马娃娃的，他边买都要家，打拉打卡着，都麻将着，拉拉被倒霉嘛的。边来没帮我们的，打拉打卡倒霉用的，可怜都往家的。哎呦哎呦！阿达就叫他婆婆，那我们当妈妈的就叫阿达就叫他婆婆。哈哈哈！他叫咩？我当妈那我们看见那不？好点啊！我们当妈的，我们当妈的。对吧对吧，我们当妈那不？大妹妹，我那女儿呢？面容神秘样了，没弄条姑娘比吧瓜？我当妈。哎哎哎！当妈的，我们当妈的，多少没有姑娘比吧瓜？姑娘比吧没？哈哈哈！看你帮我嘞，妈嘞，你用啊，表姐洗头啊，妈嘞，你妈我有点用啊，洗头表没有了，你看看嘛，我有点用啊，洗头，妈嘞，你用啊，表姐洗头啊，真的，你戴那表呢？没戴了，变不我了，没洗吧不啊？好嘛好嘛，你把啥表嘞？我得差不多是什么嘞？不然的话你回来看，手机再看，没戴了没戴了，变不我了没洗，我戴我表了吧？啊，你看嘞，对吧？你是不搞了呢？嗯。多没点不？他那女，你西沙里把你们偷了，西沙里把你他们说的，六月一十四，一直在嘛没有的嘞。我等个就三万多钱多，你省啥的呢？妹妹，你我问路的路呢？三万的来奥多的来呢？我骗了大娘们，没怠慢呢，你骗了没怠慢呢？你不要着急，说了我带走干嘛？说了我叫了我这种没怠慢呢，我当妈妈的没怠慢呢。哎吧哎吧，谁家喏？真的，带我带嘛。嘿，女巫，没带嘛呢？嘿，嘿，女巫。把骗子来，愿意真的，没有别洗了，别背他了，哪来了？大姐，今朝我第六屏幕没背完呢，抬头看的屏幕背了没有了？大姐，没有光，没有。明白啥个？表皮看得比我冷凉些了。哎呦，明白啥嘛？别洗的。阿拉叫没有变变变，不啥个变变了。好个好个。妈妈妈，别提到过把都漂亮。变得他。小小小老板的鸡。变得。好个。大力瓜。好个。这个，爸嘞，没人熬。送啊，那么家的地方呢？啊，没老夫过，没老夫，没把啥把别洗的多，没打的过的多呢。啊，爹，还搞？啊，你们呀，没俺这呢不得病的，只要阿刚周超比别看了，俺心没搞过。没这说，俺爸妈皮包过，现在像别人呢过多不是，俺给没在乎。迪嘎嘎，每年女巫呢，身边宝贝迪嘎，阿达。好的，三位，每年女巫呢，身边么所谓，迪高音也得过龙哩，当年no 身边当真难买个，我。没啊哩个。哎，你阿得几啊哩？迪高阿刚都啥用的么？阿
အဘဆိုင်ထားမှာအကောင်။အော်အနဆိုင်မှာအပေါ်အောက်ကပေါက်ကောင်မှာပေါ့ကွာမင်းရလေ။မင်းမင်းရင်းနှီးပြန်ကနေကွာရင်ကွာပါစေဆို။မင်းရလေဥပမာပြောတာလေကွာ။ဒါနဲ့ဆန်ဝင်ငွေငွေဦးနဲ့တွေ့သေးလား။မတွေ့ပါဘူးကွာ။အိုင်းနီယာစာပြီးတကြီးကငွေဦးအပြင်ကိုမထွက်ခိုင်းတော့ဘူး။နေပြ။ဒီလိုလုပ်ရမကောင်းဘူးလား။မှန်ပါတယ်။မင်းငါနဲ့တညလောက်တကြီးအိမ်ကိုသွားတကြီးအိမ်နဲ့တချင်အိမ်မောတက်တက်ပြီးတော့ငွေဦးပစက်ကိုပိတ်ပြီးလက်တွေပြေမကောင်းဘူးလားယ။အာမင်းကတော့မဖြစ်နိုင်တာပြောနေပြန်ပြီ။ဟမ်မင်းပဲရင်းချမ်းပြန်ကနေကွဲချင်ကွဲပါစေဆိုရင်းချမ်းပြန်ကနေကွဲသွားတာအကြောင်းမဟုတ်ဘူးကွာ။တကြီးကနှလုံးမှုနဲ့ပြစ်ခါမှာမျက်နှာကြီးပြောက်ပြီးတော့မနဲ့မျက်နှာတစ်ခါနေမှာမျက်ကွက်ပဲရှာမှန်းမသိဖြစ်မှာ။ကဲပါကွာငါအတွက်နဲ့မင်းတို့ဒုက္ခမခံနဲ့။ငါကိုအားပဲကိုကိုတော့မယ်။ကိုအားကိုကိုရဆိုတော့မင်းဘယ်လိုကြိုးစားမှာအဘလိုလုပ်ရမှာလဲနွယ်ဦးလာတဲ့လမ်းကိုစောက်ပြီးရင်နွယ်ဦးငါကိုတိုင်းချစ်စရာပြောမှာပေါ့ဆိုင်ဝင်မင်းကိုအားကိုကိုတာတမျိုးနင်းပြားနဲ့မတူဘူးဗျနင်းမြအဘလိုဘလိုဘလိုလုပ်လို့နင်းပြားကိုအားကိုကိုတာအိမ်သားတွေဝင်သွားတာဝင်သွားတာအာတာကြီးမင်းတော့ဟုတ်တာအမဟုတ်တာပြောတဲ့ကောင်ကွာမွတ်တော်ဆိုသားလေကဲပါကွာတော်ကြပါလို့ငါຫນွယ်ဦးရဲ့မြစ်တာကိုမရရအောင်ကြိုးစားမယ်ငါတို့ညောက်ကလည်းမင်းຫນွယ်ဦးရဲ့မြစ်တာကိုရပါစေလို့ဖះမှာနေတဲ့ဆုတောင်းပေးမယ်ကွာဟုတ်တယ်လူရင်ဆန္ဒပြည့်ပါစေကျွန်တော်လာဘုံကျောင်းအားဆိုတော့ကျွန်တော်လည်းအကောင်းဆားကောင်းအပန်းရှိရှိဟုတ်တောင်းကြည့်လေအာဘုံကျောင်းသားဘယ်သွားမလဲကွာကျွန်တော်ဘုံကျောင်းသားမလို့ဗျဟာညာဘုံကျောင်းသားဆိုတော့ကွာတက်ဆိုင်လေပါမဘောအာပါတာဘောဗျဟာမယုံပါဘူးကွာငါပြဆန်းဒီမှာဗျအဲ့ဒီမှာဆိုယူရကွာအဲ့တော့ကျုပ်ပဆိုင်ဗျာကျွန်တော်မေးပြလိုက်တာကျွန်တော်မေးမဟုတ်ပြလိုက်တာဘာကျွန်တော်ပဆိုင်ကျွန်တော်အရာပြလိုက်တာကျွန်တော်မဟုတ်ပြလိုက်တာဘာတခိုင်းစုံမပြောနော်ညငါမင်းမပြတဲ့ပဆိုင်ငါကျုပ်ပဆိုင်မင်းခိုးရဖုန်းကြောင်လာရငါပြရအောင်နေချိန်မှာကြည့်နေမှာကြည့်လိုက်ဟာဒီမှာစင်းနှမောင်းကြီးရဲ့မှာတလုံးကြီးကဲပေါက်လာဖုန်းကြောင်ကျွန်တော်ပဆိုင်ငါပါရရတို့တေဝအောင်မယ်မင်းကလည်းအမငါမေးမပေးလိုက်တာ။ဟောဖုန်းကြောင်သားအကောင်းသားတို့ကားထင်ချီးတူးနေ။ဒါတော့မင်းကသရောင်းသားဖြစ်။ဟမ်။အဲ့ဒါခိုးရဲကွာ။ဟာပါစံငါမေးမပေးလိုက်တာ။ကျွန်တော်မေးပေးလိုက်တာ။အဲ့ဒါကျွန်တော်ပါစံ။ဟောပေးရပါနဲ့။ဟောဒုမမင်းကထိုင်ကြတော့မပြည့်ဘူး။ဟဲ့။ဒီကလေးကလည်းဟာမင်းကအဲ့လိုစကားပြောမှာတခိုးတည်းကတဝဲတွေ့ရတယ်ကွာ။ဟမ်။ပြီးတော့အားလုံးအဲ့တော့အောင်တော့မကြောက်ဘူး။ဟာတော့အဲ့ဒါကပြောရတယ်။ဒီမှာငါမေးမပေးရပါစံ။ဟာကြောက်ရွံ့သွားတော့ငါဒီကောင်းရှီရ။ပြန်တော့ဟုတ်လားကျွန်တော်မေးပြလိုက်တာဗျအပ္ပဇံပါရိုက်လဲဘယ်မေးမပြောင်းပြီးတော့ခွန်းလည်းပြောကွာမပြင်းနဲ့အပ္ပင်းအပ္ပင်းနဲ့မပြောင်းဟာပြောင်းပြောင်းရောက်ကြရဲ့ရောက်ကြမလို့ထင်လို့ခက်တာလေတကြီးကျမရောက်ကြမလို့ထင်လို့ခက်တာလေမင်းယောက်ျားကဘုံကြောင်သားမောင်ကောင်းမြတ်ရဲ့ပတ်စံကိုအရက်တော့ဖို့ဆိုလူယူသွားတယ်ဒါတွေမကသေးဘူးဖြန့်ပြေတဲ့သူတွေလည်းထိုးချကြိတ်ကြသေးတယ်အဲ့ဒါကောင်းသလားဒါကြောင့်လည်းမင်းယောက်ျားကိုငါထိတ်သုံးခတ်တာတကြီးလုံးဝမတရားဘူးရန်ဖြစ်တဲ့သူအချင်းချင်းကျမယောက်ျားပြောင်းလဲထိတ်သုံးခတ်ရလားတကြီးလုံးဝမတရားအောင်တော့ကျမဒီကိစ္စကိုမကျေနပ်ဘူးလုံးဝမတရားဘူးဟေးမခင်ငစိမ့်နဲ့ပြီးပြီးငါငစိမ့်နဲ့ရန်တွေ့တယ်လို့လာမတွေ့နဲ့နင်မဝင်ချင်းနဲ့ဆိုရင်နင်းယောက်ျားနဲ့အတူတူထိုက်တုံးနဲ့ကိုထည့်ထားလိုက်ဘာကျမကဘာထိုက်တုံးခတ်မယ်ဟဲ့လားဟာဝင်တယ်ဝင်မယ်ရတယ်ကျမယောက်ျားနဲ့အတူတူထိုက်တုံးနဲ့ကိုဝင်မယ်မဲခင်နင်းရတဲ့ဟာဘာဖြစ်လို့ငါနဲ့ဆုံးနဲ့ဝင်ရတာလဲဟာ
ปล่อยลุดอเหปล่อยลุดปล่อยลุดอ๋อปล่อยให้ชื่อเลยฮะไถ่ตรงนั้นวะน่ะซะปล่อยเสียล่ะเนี่ยแหละอ๋อยอกจ้าเหก็อยากจะดูวินอ่ะล่ะเว้ยปล่อยล่ะบ่ดอเหปล่อยเลยปล่อยเลย อะไรหมดเนี่ยมาปั่นไปมั้ยไอ้บางงาบาแล้วออกมาเนื้อหัวเลยฮะงาเนี่ยโอไปดาเวโหเนี่ยงาออกมาปั่นญินแล้วปั่นไม่ปั่นญินแล้วพยาอู้ทุไล่ป่ะเนี่ยใจตุลุหลุบ่ฮะซ้ําเว้ยซ้ําเว้ยนี่งาไอ้ปั่นไปพี่แล้วอีซ่าก็ไปบ่มาเฮาเดนเนี่ยเนี่ยโหลีงาบัวเจ็บบ่พี่ละด้วยตั้วบ่ตัวงาสิ้นซ่าทาเลย ทีมาซาเวนี่เล่นเล่นจิปุจิซาอะไรอ่ะเบจิโซนานเนี่ยทมิ้นเนี่ยทมิ้นซาเหรอบายาตาสิเลยทมิ้นเนี่ยทมิ้นซาอ๋อเนื้อหัวเลยบายาตาสิมาเลยฮะเอ้ยหอดเทมิ้นอ่ะฮีเนี่ยซามาอายาตาสิอ่ะไอ้หรอต้อตุตางาชิงผิดเดเนเนงาเนี่ยอยู่รู้ชิง เอ็งเอาอีซี่เซียบลาแน่จริงนะฮีเนี่ยดูเนี่ยดาวเลยชูมาทำไมถึงไม่ยอมมาซ่าเอาไปอีบอนวิวยางามาฮีเนี่ยดูเลยดนาวิจิมาไม่ใช่เหรอเงาเป็นแม่มาไหม แม่นาดีกว่ามาเลยแหละอเซียนเปียวมาเว้ยกว่าบาบิโลบาบิอ่ะมาเลยกว่าไอ้เฉยมาแม่อ่ะตะจี้ตะมาผิดเลยพี่งาหยัวเล่มาอะเป็ดดิไล่ลงงาไม่โหลาเปียวแม่อ่ะไม่ยอมมาตะจี้โอเปลี่ยนเปียวเปียวมาตะจี้อ่ะอะเป็ดดิอารมณ์โอเผาะขึ้นไล่เออมาเลยอะเป็ดไม่ผิดหรอกกว่างาอะเป็ดไม่ผิดเนี่ยด้วยงาเปียวอ่ะดีกว่างาถ้าอย่างแม่เนี่ยงาเนี่ยอะดุๆเปียวอ่ะอ๋อหนูเปียวอ่ะบ่เฮ้ยๆนี่เปียวหรอเฮ้ย
ရှိခုနလောက်မင်းမအပြစ်ရှိလားမရှိလားမင်းမသိဘူးလားလူဆိုတာကိုယ့်အဆင့်တောင်းကိုနားလဲရတယ်ဟေးပတိုင်းကြီးဆိုတာပတိုင်းမင်းမှာပဲပြီးရတယ်ဒူးရင်မင်းတို့ပိတ်နေပြီလို့မှာပြီးကျင်လို့ဗျအဲ့ဒါမင်းနားလဲဟုတ်ပါပြီအကြီးပြောတယ်လို့ကျွန်တော်ကပတိုင်းပြီးပါဒူးရင်မင်းတို့ပိနေပြီလို့ပုံမှန်တက်ပြီလို့မင်းအောင်ဆိုတော့ကျွန်တော်သိပါတယ်ဒါပေမဲ့ဗျာလူလူချင်းတယောက်ကိုတယောက်ချစ်ခင်စုံမဲ့လို့လိုက်ပြီးပြောမိတာမပြောရဘူးလို့စိတ်တားထားတာရှိလို့လားတချီရှိတယ်ကွာရှိတယ်တထဲသမီးဟာအထဲသားနဲ့ညာဆင်းရဲသားရဲ့သမီးဟာဆင်းရဲသားရဲ့သားနဲ့ညာအေးအဲ့ဒီလိုပဲတိမ်ကြီးရွှေခွက်နဲ့အချင်းစေးတဲ့မင်းကမွေးတဲ့မင်းသမီးဟာဘရင်တပါးပါးကမွေးတဲ့ဘရင်သားတော်နဲ့ပဲညာမယ်အဲ့ဒါမင်းနားလေလားဓမ္မတကြီးကျွန်တော်မသိလို့တခုမေးပါစေစေရင်သာစေရင်ကကိုရာသားကိုတရေသမီးမပ္ပရာကသူ့ကိုယ်တိုင်ချစ်ပြီးတော့ခိုးပြေတာရောထပ်ပြောအောင်မယ်ခြေပြက်လက်ပြက်ဘရုံးမပေါင်တို့ကြီးကိုမြင်မြင်ချင်းချစ်ခင်ဆွဲလန်းလောင်းအားကြီးလို့ချစ်လင်ဘရင်ကြီးကိုတောင်ဇောကမာနဲ့တွန့်ချတတ်တဲ့မိဖုရားကြီးကိုတကြီးပါပြောမယ်အဲ့ဒီလိုယူသားရုံနဲ့မကဘူးတောင်းတဲ့ထက်ခေါင်းပေါ်ရွက်ပြီးတော့အရက်တကလှဲ့ပြီးထမင်းညာဟင်းညာတော့တောင်းကြွေသေးတယ်ဆက်ပြောအဲ့ဒီလိုအရက်တကလှဲ့ပြီးတောင်းကြွေတာတော့မှဘလူးမပေါင်တော်ကြီးရဲ့စိတ်နဲ့မထင်မိဖုရားကြီးကိုဆဲဆုံရိုက်နေသေးတယ်အဲ့ဒါတော့မှမိဖုရားကြီးကဘာမှပြန်မပြောခဲ့ဘူးကြည်ပြူစွာနဲ့လက်ခံခဲ့တယ်အဲ့ဒါအချစ်အချစ်ဆိုတာအဲ့ဒါတကြီးမသိရမှတ်တာအချစ်ဆိုတာအဲ့လားဖတ်ပြောဦးမယ်ကျွန်တော်ဘူးပြောမယ်စကားတွေဒူးရင်မင်မမှာဘရိုင်းဒီသွားသိတာမဟုတ်ဘူးပတိုင်းမင်မမှာတွင်းသေးလာသေးတာအဲ့ဒါအချစ်ဆိုတာအဲ့လားတကြီးမသိရမှတ်တာအချစ်ဆိုတာအတ္တ
อ๋อกัวตากิเฮ้งากูซาคุลุเมเมเปียวไปเด้ด้วยเมียวงาอย่างเจซุเต็นเลยงาอมันเรียอะไรเปียวไล่ตาลิกูละอมันเรียอะไรแลเปียวไล่กอตะจี้ตะชูเด้เล็บเปียวดาเวเอ้กัวเมียวเปียวดาอูตะจี้เมียวบ่าตะค้นมาเปลี่ยนมาเปียวหน่อยเวเปลี่ยนเปียวหน่อยมั้ยเลยกัว มาสักกะลงเนี่ยตู้เย็นยุ่งแต่เดี๋ยวถีดว่าล่ะกว่าเฮ้ยไอ้บ่ากว่าเมียวงาเย็นเจซุเต็นน่ะเนาะดีดันเจซุเต็นโหลเมียอูซ้ําเว้ยบลูเจซุเต็นมาเนาะตะคู่กูจุ้ยกว่าแกบ่าจุ้ยอ่ะมาแล้วเปาะกว่าเดี๋ยวลงไม่เห็นอฉิ่มมันๆต้วนนี่เดจับผ่าอยู่เนาะยัดแช่จุ้ยกว่าฮ่าตากิไม่เห็นเลยกว่าไอ้จับผ่าอยู่อ่ะไม่หลุดว่ะเนี่ยโหเมียวงาจับมาอีจับจุ้ยมั้ยเฮ้จับมาเฮ้ ไอ้จะมายงาซ้ําเลยไอ้จะมายงาซ้ําเลยไอ้จะมายซ่าတော့เจ้าอยู่ดิแล้วงาซ้ําเลยเจ้าอยู่ดิซ่าတော့งาอ้าดิสิอ้าดิสิတော့ไอ้เสร็จเปียวอ๋อกว่าโอ้งาบาบาบาลูกกันดิกว่าลูกไล่กันดิล่ะบ่อืมลูกกันတော့บาบาเรลูกกัน ตัวอยู่อาตมาอยู่ปุ๋ยปุ๋ยโหตั่วลูไล่กันลูไล่กันล่ะกว่าเฮาเด้กว่าตัวอยู่อาตมาอยู่ปุ๋ยปุ๋ยโหลูกันนี่ล่ะอ่าไม่ได้แค่ตัวบ่ล่ะอ๋อตัวทําอูปุ๋ยโหตัวลูกันเอ้ยเฮาเด้อ่าหาแท้เฮ้ลูกันนี่ก็แท้ก็แล้วไม่แลลูกกูโตย่าละบ่กว่าลูบ่าวนเนาะอ้าฮ่าๆมากูบ่รู้จริงจอยอ่ะกูเวลุยเปียบ่ล่ะบ่ย่าเฮาไม่เอาลูไม่ลงนี่ตัวบ่พี่ถ้าอูงูยะ ลุบลุบบ่าบ่าลุบเค้าไม่บ่าพี่เค้าเอาทําเอาลุบเลยล่ะพี่ว่าลุงกันรู้ไม่อยากบ่าพี่เนี่ยเนี่ยไปเปล่าได้บ่จ้วยมาเย็ดตอดลงอย่าลุบลุบบ่าบ่าเอาเด้บ่าพี่ล่ะไอ้ลุบเนี่ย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 ไอ้ลุบเ
ชิมาเปียละแหละชิมาละกูละพูอย่างนี่ตะบาละอ๋อหมอเลยกว่าเจ้าจ้าชื่อจะมาเปียท่าเลยเนาะตูญาเอาลงมาคันลาสิเนะโหลชื่อจะมาจ่อพี่เปียท่าเลยเนาะเปียซะชื่อกูบ่ตูลุกไหลเลยบ่ตูลุกๆชื่อคันลาเลยเปียซะอู้ยะเลยชื่อมาเปียเลยนี่ชื่ออะไรมาจ้ามาตามไปมั้ยเนาะชื่อบ่ตูลุกไหลเลยแม่กัน เนี่ยมาดอเป็นตัวรู้จริงทีนี้เนี่ยงาลุล่ะงาอภิอมางาไม่รู้ตื่นไอ้ลูกโลกแค่มีแต่ด้วยงาคันอ่ะครับใช่มาใช่ไม่ผิดหรอกแค่ตัวใช่บ่ายไม่ผิดหรอกแค่เปล่าซะมาอ๋อไม่ว่าทีโลทีโลกว่าอูงาโหล่ะธรรมอญีปิ๊บๆหมดด้วยกูอลูคันเนี่ย งวยไอ้งวยมาตั้วอยู่ไม่ได้เลยงาไว้สอเลยจ้าชื่อมันน่ะก็อย่าตั้วไว้อย่าพูดไปไล่เลยไอ้ปิศาจไปหยอดตั้วลูกอ๋ออ่าตั้วเลยพี่รอเหมียวบ้านสั่นไล่อ่ะกองจะมาลองก็ตั้วหลุดตาโอ้ใจเลยไม่ใจวูอ้าไม่ไปอยู่สอตีตาเนี่ยชิมาลูกตั้วหลุดตาเลยเดี๋ยวมาอยู่จ้าชิไอ้แยกกูใจตะหลอกตา ชื่อจะมาชิลุงลุกขึ้นลุกทำไหมแล้วเราไม่รู้บ้านเลยใช่จะมาตั้งมันมาเลยเอ้ยไม่ไหวอ่ะงานน้อยเราหลุดเราหลุดเฮ้ยอาจจะไปอ๋อพ่อมาข้างนี้ก็ไม่มาชื่อตัวอาจจะเป็นเวทหาเลยฮะเอ้าไม่ไหวอ่ะไม่ไหวเชี่ยนั่นเจ้าเราเลยเชี่ยเอ้าไม่ไหวเชี่ยจ้าจ้าตาส้มไม่หุ่นเนี่ยตะจี้ก็กองกองมือ ไล่กูไล่ได้ป่ะถ้าบ่นิมยายครับงาเปียเปียมั้ยตะจี้ๆนี่น้ามาเลยลูกอัจฉิมมานี่ซินเยราชันตาราผู่ราเมราไหนน่ะเนี่ยน่ะชื่อมาไม่ชื่อจักกว่าเอ้หุ่นเดียวกว่า
အချစ်မှာကလမာကြီးနဲ့တုံနဲ့ညားရင်လည်းညားမယ်ဟုတ်တယ်နှိမ့်နဲ့လူနဲ့မြင့်နဲ့လူလည်းညားရင်ညားမယ်ညားမယ်ကျက်နဲ့ဘဲနဲ့လည်းညားရင်ညားမှာညားမယ်ဟုတ်တယ်မတာကြီးဟဲ့ကဘယ်လိုဖြစ်လို့တလိမ့်ဆန်နေပါလားငါပြောတာလူတွေပြောတာကြီးကလည်းငါဥပမာပြောတာပါကွာမင်းကလည်းဩကျန်ကျန်ဖန်ဖန်ကွာဟေ့ဟေ့ဟဲ့တာကြီးဟဲ့ဟိုမှာဟဲ့ဟိုမှာလုံးတင်မလို့လာနေတယ်ဟိုမှာလုံးတင်မလို့လာနေတွေ့လားအဲ့ဒါအဲ့ဒါဘာဖြစ်အဘာဖြစ်ရမလဲကွာမင်းကအကြံရတယ်ကွာအဲလုံးတင်မတူတာလဲလာရောကိုနေ့ကဆောင်းဝင်းကိစ္စနဲ့ပတ်သက်ပြီးတတိယလက်တီးတော့ထိုးတာလေအေးလေသွားတယ်ဒီငါချောင်းချိုးသွားတဲ့အကြောင်းကိုပြောပြတော့မှိုင်းနေလိုက်ပဲအဲ့တော့မှအဆင်ပြေသွားမှာဟုတ်တယ်နင်ပြောတာဟုတ်တယ်အဲ့လိုလဲပြောလိုက်ကောတရင်ကပေါက်သွားအောင်နှုတ်ရှိအောင်အေးနှုတ်ရှိတရင်လဲပေါက်လဲတော့နှုတ်ကတနာတနာပြီးတော့ဆောင်းဝင်းလေးကိုပြန်ချစ်ပြန်ချစ်ပြီးတော့ဆောင်းဝင်းလေးနဲ့လွယ်ဦးလေးအဲ့ကဆောင်းဝင်းသွားလေးသုံးလေးချောင်းကျူလာမယ်မင်းကငိုးနေရတယ်လို့ကွာအဲ့ဒီဆောင်းဝင်းသွားလေးသုံးလေးချောင်းကျူပြီးသမင်းမစားတဲ့ငါကိုတွေးပြီးတော့ကွာဝမ်းနေပြီးတော့ငါငိုးနေတာကွာတချီရလည်းမတရားပါဘူးကွာဟုတ်တယ်ဒီတချီကတော်တော်ရက်စက်တဲ့တချီကွာတော်တော်ရက်စက်တာဟဲ့ဟိုတယောက်ကဘာဖြစ်လို့ငိုးနေတာဘာဖြစ်ရမှာလဲဟာငါတကယ်ကြီးစမ်းဝင်လေတကြီးသမီးကိုရရားတကားသွားပြောတာအဲ့ဒါတကြီးကသိတော့လက်သိနဲ့ထိုးတာသွားသုံးရောင်ကျိုးသွားတယ်ဟုတ်တယ်ဟုတ်တယ်ဟဲ့နင်ငိုတာလဲညရင်မကြပါလားဟဲ့ညရင်ကြောက်ရမလားရင်တရငိုတာဟဲ့ဟုတ်တယ်နင်တို့ပြောတာဟုတ်ရဲ့လားငါတို့ကြားတာတော့အဲ့လိုမဟုတ်ပါဘူးတကြီးကစမ်းဝင်ကိုသွားပြီးတော့ချိန်ပိုင်းမလို့ချိန်ပိုင်းမှာလေထိုးရနေတယ်လို့ငါတို့မကြားပါဘူးဟုတ်တယ်ငါလည်းဒီအတိုင်းပဲကြတာမင်းတို့မသိပါဘူးဟာတကြီးကဆန်းဝင်းကိုလက်သိနဲ့ထိုးတာသွားသုံးချောင်းကျိုးသွားတဲ့ကိစ္စကိုလေပမားသိမှဆိုလို့ဖုန်းအုပ်ပြီးတော့လေတကြီးကသွားပြီးတော့မှချိန်မောင်းလေချိန်မောင်းတာပါလို့တရင်လွှင့်ထားတာဟာဟုတ်တယ်အဲ့ဒီကိစ္စအမှန်ပဲဆိုရင်ကိုဆန်းဝင်းတယောက်တနာပါတယ်ဟုတ်တယ်ဒီကိစ္စအမှန်ပဲသာဆိုရင်ကိုဆန်းဝင်းတယောက်တော့တော်တော်ကိုတနာဖို့ကောင်းတာပေါ့ဟာဟဲ့ဒါဆိုတို့ຫນွယ်ဦးကိုအရင်သွားပြောင်းမှဖြစ်မယ်ဟာသွားပြောင်းမှာကိုလေဒီကိစ္စကຫນွယ်ဦးနဲ့ပတ်သက်ပြီးဖြစ်တာလူတို့တော့ပြောမအောင်ဖြစ်မှာ။အေးလာဒါတို့ဒါဆိုသွားကြလို့။ဟဲ့ကောင်ငင်းပြ။ဟာဘာလို့တကြီးဆွရီးမနေနဲ့။ကောင်ကငိုတာမင်းဘာလို့မျက်ရည်မကျတာ။မင်းကလည်းလောက်ငိုတာဘာလို့မျက်ရည်ကျမှာလဲကွာတကြီး။အဲ့ဒီမျက်ရည်မကျတာထောက်ပြောသွားတာ။ကံကောင်းလို့တို့ပြောတာကိုယုံသွားလို့။ဟောယုံသွားလို့ဆိုမှမက်တတော်မားရကောကွာ။ဘာလို့အဖေကသူ့အလောက်တိဖြစ်အောင်တော့ထိုးချိတ်လွတ်လိုက်တယ်ဟုတ်လားဟုတ်တယ်ဟာသွားသုံးချောင်းတော့ကျိုးသွားတယ်လို့ပြောတာပဲတာကြီးနဲ့နင်ပြပြောပုံရာဆိုရင်ကိုစားဝတ်တယောက်သွားသုံးချောင်းကျိုးရတာထမင်းတော့မစားနိုင်ဘူးတဲ့အဖေကလည်းကို့ကိုတိလေးအောင်စော်ကားတာမဟုတ်ပဲနဲ့ဘာလို့အလောက်တိလွတ်လိုက်ရလဲမသိဘူးကိုစားဝတ်တနာပါတယ်တနာတယ်လို့မလို့နေနွယ်ဦးရေနေ့ချောင်ဖြစ်ကြတာဆိုတော့နေသွားကြီးတင်တာပေါ့ငါသွားကြည့်လို့ကောင်းပါမလားတော့ကြာဖြီးတိသွားလို့ရှင်ဒီထက်ပိုဆိုးကုန်လိမ့်မယ်ဘာပဲဖြစ်ဖြစ်တော့မနိုင်ရဲ့လူသားချင်းစာနာလိုပဲဖြစ်ဖြစ်တငငချင်းတယောက်နေနေပဲဖြစ်ဖြစ်ဟိုမနှွယ်ဘူးကိုစားမွေးကိုသွားချီးတင်တယ်ညီမတော်ထင်တယ်ဟုတ်တယ်နေသွားကြည့်တင်တယ်ဘာဖြစ်လို့လဲဆိုတော့နေအဖေလည်းတိတာမဟုတ်ဘူးလေဒီမှာဒိုသုံးရောင်ပဲရှိတာဘသူ့ဘုံမှာမပေါက်ကြားသေးရပါဘူးဟာအင်းလေအဲ့ဒါဆိုလည်းငါသွားကြည့်လိုက်မယ်ဒါမဲ့နုံနှောင်ဆုံးလိုက်ရမှာနော်လိုက်ပါပေါ့ဟာဆောင်းဝင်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 ဟေ့ဟေ့ကဟဲ့ဘယ်ဆောင်းမလဲဆောင်းဝင်ဆောင်းဝင်အာမေးတော့ငါပါပစ္စည်းရမှာအိဆန်းပါဘယ်ဆောင်းမှာပြင်ပြမဆိုင်ဆန်းတာမှာပါဘာဆိုင်ဆန်းတာမှာလဲဟေ့တာကြီးဟဲ့သူ့ကိုရှင်းပြလို့မရဘူးအိမ်ကန်းတွေကခေါင်းရယ်စောင့်ရယ်ကျက်သူဦးနေတလုံးကစချာကွာစချာဦးနေကိုစောင့်ရကျက်သူလို့ဘာလို့မှုတော့ဟာမင်းမမနားမနေပါဘူးကွာမင်းစိတ်ချမ်းလာမှာမင်းဝင်သားမှာစိတ်လာစိတ်လဲဆက်မှာကွာမလို့ကွာရှုံလာပဲမင်းခတ်တော့တာဟုတ်ကွာတကယ်ယူလာပဲဟေ့ကဲမင်းမသိပါဘူးစောင်းစောင်းစောင်းဟာစောင်းစောင်းစောင်းတော့ငါလူမမမမဟုတ်တာကွာဩမင်းမလေးမင်းစောင်းဝင်မင်းဘာမှမသိပါဘူးအဲ့ဒီစတိုင်းဟာနေနေနေစမ်းမအောင်ကွာဟာကျက်သူဦးတွေလည်းဂျိုင်းညာညာခိုင်းနေစောင်းနေလဲခြုံနေတယ်ဘာလဲငါ့ကိုရှင်းပြအောင်လေကွာမင်းနားမနေပါဘူးကွာဓမ္မချမ်းမကြခင်နွယ်ဦးမင်းရှိတာတော့မှာဟုတ်တယ်နွယ်တော့မှာရှိလာမှာအေးဟုတ်တယ်ဓမ္မငါပြောပခဲ့တယ်တကြီးကလက်တီးရထိုးတော့တွားသုံးသုံးချိုးတယ်လို့ပြောပခဲ့တယ်တွားချိုးရတူကစကားမပြောဘူးဘာပဲမပြောဟွန်းဟွန်းဒါပဲမပြောဟွန်း
ဟုတ်တယ်အဲ့ဒါဆိုမင်းအဆင်ပြေပြီအားလုံးအဆင်ပြေပြီအေးကောကျောင်းရုံမှာလာနေပြီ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 အင်းကြီးရမယ်နော်ကြီးရမယ်ဘယ်လိုကြီးရမှာလို့ဩနင်းမကောင်းတဲ့လူကြီးတာလေမင်းမကြီးတတ်ဘူးလားမကြီးတတ်ဘူးမကြီးတတ်မလို့လို့အေးအေးအေးညီမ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 ဆောင်ဆောင်ပါအေးဒါဒါလေးတော့မင်းဆောင်းဝင်တတိချလေဘာဖြစ်ဘူးလေဆောင်းဝင်တတိချပါဆောင်းဝင်ရတကြီးကလက်တိရထိုးပြီးသွားတုံတုံချိုးတော့ထမင်းမဆက်နိုင်တော့မင်းကြာရှည်ခံနိုင်မှာမလားစိတ်ပူလိုက်တာဆောင်းဝင်စိတ်ပူလိုက်တာကွာဟုတ်တယ်တကယ်ချင်းမင်းအခုတော့ငါတော့ငါစိတ်မကောင်းဘူးအော်ရှင်တို့ကစားနေရတယ်။အင်းအင်းစားနေတယ်။ကျွန်မကြောက်ဖြစ်ရတာ။ကျွန်မစိတ်မကောင်းပါဘူးရှင်။ကိုစားနေ။အင်းရှင်တော့သုံးလုံးအောင်ကြိုးဝရဲဆိုတော့တော်တော်နာပါပဲနော်။အင်းအင်းကိုစားနေ။ကျွန်မပြုတ်တန်တာမဟုတ်ပါဘူး။ဒီတော့သူတိတ်သွားတာပါ။ဟိုကျွန်မဟောစိတ်မဆိုးနဲ့နော်။အင်းကိုစားနေပြားရရတဲ့နေရာပဲ။ကျွန်မကိုကိုမင်းနဲ့ဆုံးချင်တယ်နော်။ကိုဆောင်ဝင်းကိုကြီးတော်တော်ပြနေရပဲဟင်ဟဲ့ဂျိုင်းရတဲ့ကချက်တုံကြီးထွက်လာတယ်ဒီကောင်တာခိဆောင်ယူခဲ့ပါဆိုဘာလို့ချက်တုံကပါလာတာလဲဘာတိလို့လဲနင်းပြရဲ့ဆောင်ကချက်တုံတောင်းတာရောက်နေလို့ဖြစ်မှာပေါ့ကွာကိုကြီးဒီလောက်ပူနေတာရှင်တို့ဆရာရောင်းအောင်ခေါ်မှဖြစ်မယ်တောင်မကမ်းမှာဥညိုဆွဲဆရာတယောက်ရှိရဲ့အဲ့ဆရာကိုရှင်တို့ရောင်းအောင်ခေါ်ပဲတာခိတောင်ဝဲကန်းကဆရာဥညိုထုံမဲနေတာသွားပြန်မှာဖြစ်မှာဟုတ်တယ်အဲ့ဆရာလည်းဆုံးနေငါလည်းမဲ့နေတာသွားမယ်ဘာဆောင်ရဲ့ဘူးလို့ဖြစ်သွားတယ်ခုံတော့လေမင်းကြောက်ဖြစ်ရမင်းစိတ်မကောင်းပါဘူးငွေတောင်းမှမလာနော်ဟိုကိုစားဝင်ကိုဘာကူပြီးပြရမလဲဟိုနင်ကိုလက်ကိုကင်ရတယ်နော်ဟိုနင်နင်လက်မီးရောရောင်မီးကင်လက်မီးလားကိုဆောင်ဝင်ရှင်ကူနာတော့သွားတုံးချောင်းကျိုးလို့စကားမပြောနိုင်ဘူးဆိုအခုလိုကြည့်တယ်ဟိုနွယ်ဦးကိုလက်ကိုကင်တဲ့ချိန်မှာစကားပြောလို့ရတယ်သွားဒါရှင်တမင်ကကြံစီထားရမလားဟိုစိတ်မဆိုးပါနဲ့လေဟိုအခုလေနွယ်ဦးအရန်ချစ်လုံးလို့ခုလိုမျိုးလုံးမိတာပါနော်မေုံနားလဲပါတယ်အမှန်တမ်းပြောရရင်လေအရင်တော့ကကိုဆောင်ဝင်လွယ်တန်းစီမရှိခဲ့ဘူးဒါမဲ့လွယ်ဥဖေကြောင့်ကိုဆောင်ဝင်တွားရေကျိုးသမီးနေစားရီမစားနိုင်ဖြစ်ပြီးတော့အဲ့ရတဲ့နေကိုသိလိုက်ရတော့မေုံရဲ့ထဲမှာကိုဆောင်ဝင်ပေါ်တနာရဲ့စိတ်တွေဝင်လာတယ်တိုင်ဟုတ်ကြည့်ရဆိုတော့အခုဟိုအကိုကလေလွယ်ဥဖေကြောင့်တကယ်သွားရည်ကျူတာမဟုတ်ဘူးဆိုတော့အမှတနာရဆိုတဲ့စိတ်ကလေးကပြောင်းသွားပြီလားဟင်အဲ့ဒါဘယ်လိုပြောင်းလဲလို့ရမှာလဲဘာလဲကလေးကြီးလေနုအရန်လန့်သွားလားဟင်သွားမနာပါဘူးအာအဲ့ရေငါပြောအောင်မယ်မင်းမင်းမကငါဝင်မခင်ရှိရမဝင်လဲလို့ဆယ်သားဝင်ခုနှစ်ကျက်သားပဲရှိပြီအေးအမနာငါမင်းမသူ့စီရငခု20သားကြီးများတော့ဝင်အဲတော့ရတော့6ကျက်သားကြီးများတော့ရော့သွားပြီရော့သွားပြီဘောကွာဟဲ့ကောင်လေရောက်ချားနေပြီလို့ငါအတင်းပြောတယ်မရှက်ဘူးလားအတင်းပြောတာမဟုတ်ဘူးရှေ့မှာပြောတာရှေ့ရင်ပြောနေတာအတင်းပြောတယ်ဆိုတာနောက်ကွယ်ရမှာမကြောက်အောင်ပြောတာနေလဲမအောင်မနေ့ကတော့ကျုံမင်းမခမရရှိတာ90သားဝင်ဟဲ့ခုနှစ်ကျက်သားပဲရှိတယ်3ကျက်သားအောင်ယော့နေအဲ့ဒါတည်းမဟုတ်ခမရကိုလာပြောတာဘောဗျအဲ့ဒီငါ့ကိုနေတော့လေးရောချိန်ပြီးပြီလားချိန်ရသေးဘူးလေးကြီးမချိန်ရသေးပဲလေကျန်ဟောဟောမင်းမရောကြမ
ไม่เลยไม่มาแต่เลยท่องจ้ามาไปยอกจ้าไปแล้วท่องจ้ามาเลยลาแซมมางอกกันเลยกว่าอือตะจี้ซ่องเนี่ยละจ้าพี่ล่ะไม่จ้าได้บ่กว่าเจ้าเนี่ยเนี่ยนอกจ้าตัวได้จ้าบาเลยเสียรถเปียรถตีละไม่มีดีแกว้าล่ะอ๋อด่าเนี่ยตะจี้บาเลยกว่าเจ้าตะจี้อี้จี้ได้สกาต้องเปียวเสียชีได้ตะจี้ ဖားမြားလေတကြီးတမီနဲ့စံဝင်းနဲ့ချစ်ကြိုက်နေကြတယ်လို့ယွာထဲမှာပြောနေကြတယ်တကြီးရဲ့ဘာဒီလိုတင်းတင်းလုံးတလေစားစောင်းဆိုတဲ့ကောင်ကငါတမီနဲ့ချက်ပြီးဟုတ်လားဟုတ်တယ်တကြီးမင်းပြောတာသေးကြရလားကွာယွာထဲမှာတော့ပြောနေကြတာပဲတကြီးရဲ့မင်းအခုလုံငါ့ကိုပြောတာကွာငါတိတ်ခါတွေကြနေပြီကြောင်သွားပြီးဥပုပ်စောင့်ညင်စိတ်တော်မရှိတော့ ตะจี้อุบกุลีรอตั้วส่องญาอูมั้ยลีตะจี้เอ้ตั้วไปกว่าไม่ส่องดอกเอ้เปลี่ยนเนาะเฮ้เนี่ยกูไปอ่ะเปลี่ยนน่ะโหตะมี้ยัวเนี่ยตะเงินจิ้งตั้วเนี่ยมั้ยยัวเนี่ยตะเงินจิ้งเนี่ยหุล่ะอะกูยัวเด้มาเนเนี่ยตะเนี่ยลงมาตะเนี่ยซ้าเด้ซ้าวินโซเรกองเนี่ยจ่ายดิโซเรตะเรนตะกาลงตะเรนเป็ดนี่บีเนี่ยล่ะติล่ะ အခုငါဖုံးကြီးကြောင့်ဥပုသ်ဆောက်မှုသွားတာမဆောက်နိုင်ပဲရှက်လို့ပြန်လာတာဟုတ်မဟုတ်ပါဘူးခင်ဗျာဟိုတမီးပြောတယ်ခဏလေးနားထောင်ကြောက်တော့ငါ့ကိုဘာမှမပြောနဲ့ဒီကောင်ဘလို့အဆင်နှမ်းရှိတယ်လဲဆိုတာနင့်ကိုငါပြောထားပြီးသားတမီးသိပါတယ်ဖေဒါမဲ့လေဟိုတမီးကသူ့ကိုတော်တော့ဟာငါမချားကြည့်ဘူးငါနားရှက်တယ်နင်ကလေမိဘတော့နင့်ကိုရွှေပုံငွေပုံပေါ်မှာထိုင်စေချင်တယ်နင်ကအခုမြေပုံပေါ်
နင်အခုထိုင်နေပါတယ်ဆိုတော့မြေပုံအောက်မှာဘာရှိလဲနင်သိလားအေးအဲ့ဒီမြေပုံအောက်မှာဘာမှတန်ဖိုးမရှိတဲ့ဆွဲမြိတ်နေတဲ့အယောအပိုက်စတွေပဲရှိတယ်အဲ့ဒါနင်နားလည်လားတွေ့ကြတာပေါ့ကွာတခါပြောလဲနားမလဲတဲ့ကောင်ဟေးဟိုစမ်းဝင်တော့ဘာမှတော့မလုပ်ပါနဲ့ဖေရဲ့နော်သတိတောင်းမှန်ပါတယ်မလုပ်ဘူးနင်ကောဘာမှတားမနေနဲ့တားလို့လည်းရမှာမဟုတ်ဘူးတော်လင်းအိမ်ပြတော့တော်လေမေးရလေတခါပြောလဲနားမလဲနှစ်ခါပြောလဲနားမလဲမင်းမနားမရှိဘူးလားဟမ်တချီမင်းကောင်တချီလို့ခေါ်တဲ့ဘာမှမင်းကခေါ်စရာအကြောင်းမရှိဘူးကောင်းကောင်းပြောမယ်ကွာမင်းဒီဟွာမှာမရှိတော့ရင်ကောက်မယ်မင်းကိုငါမြင်နိုင်လေနှစ်ဖူးကဒဏ်ရာကိုတတိယနေတဲ့ကေဝိပုံနာလိုပဲငါရင်မှာခံစားရတယ်မင်းနားလေလားညစားပါမင်းမငါသမီးရလွယ်ပြီမင်းနဲ့အဆင်တန်းတူတဲ့မိန်းကလေးဒီရွာထဲမှာမရှိတော့ဟမ်တကြီးရဲ့ကျွန်တော်လည်းလူသားတွေကလူသားတယောက်ပါအချစ်မှာအဆင်တန်းနှိမ့်တာကြီးမြင့်တာကြီးရှိလို့လားဗျာတွားသားမှာကွာအဲ့လားတွေကဘာမှမကြားကြည့်ဘူးဖြစ်နိုင်ရင်မင်းကိုချက်ချင်းကားရွာထွက်သွားအဲ့ဒါပဲငါလူချင်းတယ်ဟုတ်ကဲ့ပါဗျာကြည့်ရကျွန်တော်ဒီရွာနေထွက်သွားစီပြီကျွန်တော်ထွက်သွားပါကျွန်တော်ထွက်သွားပြီပါကိုနဲ့တန်ရတန်ရမမှန်းတဲ့အကောင那來沒搞嘛啦瓜。發現你啦。誒三位。沒徒徒之家累累啦比著。今天面打來沒搞嘛啦,沒發現啦。我的油啊你撤到了沒。爸三位。沒油啊撤到了沒。發現了咧瓜。啊三位,冒的這個你沒飄上嘛的瓜,沒呀咧,那沒不起的這個你沒飄上嘛的,發露油啊撤到嘛咧。好的,沒斷咧瓜。沒斷了沒撇乎瓜。ငါတချီကိုဂရီပေးခဲ့ပြီ။အဲ့ဒီဂရီတွေဖြစ်ဖြစ်ဆမ်းပါကွာ။မင်းရယောက်ျားဆိုတာ
ောပြီးအဲ့စကားကိုတီအောင်လုပ်ရတယ်ကွာ။မဖြစ်နိုင်ဘူး။မင်းကလေးမဖြစ်နိုင်လို့သွားတာတော့ဟုတ်ပါပြီစောင်းဝင်။မင်းနွယ်ဦးလေးကိုဘယ်လိုထားခဲ့မှာလဲကွာ။အေးမင်းကရောထွက်သွားပြီထားတော့နွယ်ဦးအတင်းလုံးကတစားစီကျွင်မော့သွားမှာ။အဲ့ဒါကိုမင်းမစဉ်းစားဘူးလားကွာ။ဘာတန်းနိုင်မှာလဲကွာ။သူ့ဖေကိုယ်တိုင်ငေါ့မလူလားလို့ရွာတော့နှင်းထုတ်နေပြီ။ตุนแง่งานเนี่ยไม่ส่งไหนเนี่ยมีใหญ่2จ้องลูกผิดตัวไปเอ๊ะอะไรแหละห่มทาไปกว่าเกี่ยวกับตัวนี้จนว่าเมนูเนี่ยกูลาเลิกเสร็จแล้วตอนนี้เอ๊ะกว่าแม่กูรู้อยู่ในสภาวะจ้าแล้วงักขนาดกูเนี่ยตัวดิเสร็จอเปญถั่วตัวแล้วงักขันซ่าดิซ้ําเว้ยหอดดิซ้ําเว้ยหอดดิแล้วเมนูหลูไปคันซ่าออกมาโอเคมาต่อเลยเมนูซ้ําเองมารุเนี่ยยั่วที่ยောက်ไล่ปุ๊บไปมั้ยเนาะว่าอะไรหอบไปกว่าคว่ำขาตื่นลุเปลี่ยนแล้วลุยาได้ค่ะมารุสิโอเนี่ยตะคาลุโทเปลี่ยนละแกบ่าวกว่าหอดะซ้ําเว้ยมารุเนี่ยเอามิ้วมิ้วนี่มั้ยเนาะนี่ว่ากว่าหาดีบ่าวเปลี่ยนละลุยาได้อณีทามิ้วยောက်เองมายောက်เปลี่ยนละแกเนาะอีจริงอดอมเนาะเเต็มบูกว่าเมียนะกว่าสู้ว่ะเอ้าฮะกูไม่ได้จี้ดิกูไม่ได้ยะดิอมวยเว้ยซ่าล่ะจอยอ่ะเล็ดด้วยซ่าจ๋าเล็ดด้วยตอกจ๋าฮะเมียน่ะกูยาได้กว่าเมียน่ะกว่าGone,
ไม่ถึงงาดูเก่าอยู่จิ๊กเกอร์เอเล่ ไปสกัดเจ้าไม่สวยก็จะเผอชินเลยครับนี่แหละดิบัวดิบัวป่าวเปลือบัวนี่ไว้ยาวๆเปลือบชินนี่ไว้ยาวๆเปลือกสูงเกินไปสวย ที่ดูแลสถานที่ดูแลแต่คนที่ไม่มาแบบนี้ที่ดูแลสถานที่ไม่มาแบบนี้
นี่แม่เนี่ยตาเกนี่นูสามวันเดือนนี้ไปเนี่ยไม่จ้าจ้าเอาละเฮ้ยจ้าอู้หน่วยอู้เนี่ยที่กองนี้สิ่งนี้เนี่ยทั่วตัวเลยสุดอ่ะตู้เบลกูตัวเลยสุดอ่ะมันซาลุ่มยาวพี่นี่เด้อฮะเฮ้ยเด้อหนูอ่ะที่กองนี้ยังขันซาตัวเลยฮะตัวกันนี่เราไม่รู้วันนี้สอนเนี่ยลูกซาตัวดีเด้อตู้ทั่วตัวเลยนี่อ่ะนี่มันมีอะไรอยากรู้ฮะตู้ยินเนี่ยวุ้ยนาดีฮะตู้เนี่ยนำมาลาปอนี่ดิ เขาไปเลยตัวเจ้าของการจ้าตัวมาจะมาเอาเลยตัวยังสิงหาตัวมาเลยพี่รู้เลยสิรอจะมาจะเอาตัวเสด็จกูยังจูนให้พี่ไปชัวร์ในทัวร์เราผู้ใจมาจะมาเลยตัวยังดุยจะน่าไปไม่รู้เลยไม่รู้เลยเนี่ยรู้ไปบ่ฮะ ยังดูจะนี่ละบ่ทำไมที่เขาเนี่ยชัวร์ทอดตอนมาเปลี่ยวตัวไปเลยเราเปลี่ยนละแม่คุณยายตัวที่เขาเราเปลี่ยนเราไหมสามวันเดียวพี่ไม่ตีแย่ไม่ข้าวไปไหนอันนี้กินกินในบ้านสิโลสุดท้ายเราหมาเลยไอ้ตัวที่พามาบุญในหน่วยที่เขาเนี่ยพยายามที่จะมาเอ้ยพยายามที่จะเอาเงินลงเดือดสุดตัวเอ็นที่จะสุดเราไปร้องมาใจเอาละมาหมด ทีว่าเสียบก็ชาวต้องอยากจะว่าเลี้ยงสุยาวาพี่เฮ้ยเจ้าเนี่ยยาวอะไรเลยกูมันอะไรพี่ทวีรว่าไม่มาตีสงตัวที่ด้วยทวีรว่าเชื่อได้ยาชาวตัวเนี่ยที่ยาวยาวแค่ไหนพี่ทวีรว่าเชื่อได้ยาทั่วเลยสุดที่กันเนี่ยเสียสบิเบลขี้เสือมาเลยกูทวีรว่า ตัวเสียไม่ใช่หรอกพี่ทวีรว่าตัวกามีเงินเลี้ยงเจ้าหนี้ได้ตุ้ดยาวพี่ถ้าเจ้าพ่อวงเจ้ามาเว้ยแต่งานเสียไปแล้วอุ้งเส้นพ่อเนี่ยนี่กุ้งพี่ว่าพี่เจ้าหน้าเสียรู้ว่าเราไม่ใช่บุกว่าจะกันหรอแต่ก็ตัวกับดีที่ว่ามีเรื่องเจ้าหนี้ได้ด้วยจ้ะแต่หน้าบ้านมันนี่เราเว้ยกองตัวมาไปจะกันหรอ
ตากี้ซุนจันทร์นี่เบ้ฉะบ่ดิมาลาบ้าท้ายลงนี่ดาเลยบ่รู้ออกมาเลยกว่าพ้งจ่องตั้วบ่รู้บ่หม้อหลุนหน้านี่ดากว่าโหท่านเนี่ยจ้องมาหลุซิ้นติ๋ยวบะซิ้นขันบิจ้องมานี่ร่อมมาซุเฮ็ดได้ลิแม่เบ้ตั้วไอ้เปียวนี่ดาบะซิ้นแต่บิกูแม่ตองซ้องงานจั่วตั้วบิอ่าถ้าไอ้เส้นวนซาบ่กว่างาเส้นวนซาดางาตังงาจีซ้างวนติ๋ยวกูเลิกซุ เบซี่หยอกไปบาดิลงนี่แหละสุดาเป็นงาซินซ้านี่อะกูแลงาอะห่าไปทันซินซ้านี่ดากว่าเอ้มิ้นเปียวมางาตะจี้หยาดิกว่าซ้างวันเดียวตะหน้าบาดิกว่าตะจี้หยาดิกูเจ้ไม่สาวูกว่ายัวกะอภิม้องทั่วไปดิตะจี้เนี่ยโตแล้วกูต้อมมาผิดดาบากว่าไม่ต้อมเลยย่าดาดาโหดิกองอั่วตั้วดาเลยลูกเอ้ดิกองอ่ะลูตะเมียวกว่าลูจี้โตเอ้ดิเอเซ่เนี่ยดาเป็นแม่ ที่กองมานาเราสิบ้าไม่เป็นไรกูที่กองทัดตัวเรางาเดียวแค่ย้อมชาชาอีกเพียงหนึ่งเลยฮะย้อมชาชาเพียงหนึ่งอ่ะพี่รู้จักเราไม่ยีจ้าท้าไหนฮะเอ้อะไรย้อมชาชาได้ไม่พี่ได้พี่ต้องกูพี่เองเลยไม่พี่ต้องกูสามวันต่อไปตัดที่ยังมาบ่ต้องกูอ่ะคุณงามาพี่จ้าเดียวย่าดีเลยพี่เฮ้ยล่ะเอ้ ดีวุ้นเซียนฮะมุดล้อมางารูพงจองยောက်ลาบิปะซิ้งมุดแต่อู้ซิ้งแม่ผิดแม่งาบ่พี่โลเอาหลอกต่อไส้จิณีดาแหละดีวุ้นเซียนไม่ยู้ถึงเนี่ยดีไม่กะเลียแม่แกเนี่ยฉิสุตู้นี่บาล่ะอ๋อเสียไปแห่ชวยอ่ะอะคูงารูยั่วให้พงจองมาติงงาวุบิปะซิ้งตะนี่แหละอู้ซิ้งอ่ะ ตังกาวินนี่ดิโหมญีเบ้เนี่ยชูพ่องนี่เลยลูกงาจ๋าเลยหอดเด้ฮะดูเจ้าอ่ะจ้างไล่เสียรอเปล่าล่ะอะนี่อู้เสียแล้วไม่คันอูดิไม่ติจ้อจ่อนี่เด้เด้งารู้จ้างไล่เสียรอละเบยอ่ะล่ะแม่ไม่ติแล้วลูกเดียวเจ้ามาลักขันทาไล่ดาวะมาดาบ่เฮ้เฮ้ลงดิมาไอ้หนูแลเปล่าหลูไม่อยากอูดิบาผิดหลูแลสู่รอดุขะยอกรอได้ตูแลผิดเด้นอกพี่รอตาตนะบางโหแลวินจินแน่ตูผิดเด้สู่รอเสียรอว่าตนะบีลักขันไล่ดาบ่ฮะไอ้ล่ะแลหอด
เฮ้ยตายเฮ้ยปลาปลาเนี่ยไม่เบรดตัวมันเลยไอ้ยี่จีโร่ตะจี้สีตัวมันเลยโอ้เปียฮะปากปากกิจอะไรอ่ะโอ้ปากกิจอะไรไอ้ยี่น้องเจ้ามาอาการดูอุเซนตีเด่นเนาะฮ่าตีจ้ะบ่มาจ้างเงี้ยมาโทรเจ้ามาติงงานลาวันนี่ไอ้เด็กอุเซนมาเปียวได้มั้ยล่ะเฮ้ยเด็กกูอะไรกูดีตัวเลยแล้วมาแล้วจะไปเปลี่ยนน้องหมูนี่โลเปียฮ่าโตข้าวมาไปกว่าตู้ว่าชวนโยต้าจีอะไรสีดำมาปูไอ้เด้อโตเตยว่าลงน่ะโตว่าตาวินสีดำบ
ตามไปตามไปล่ะล่ะตาจีล่ะบลูพี่อะไรกว่าเฮาจะตะจีเจนเราแลจ้องตั๋วแลตั๋วเอาดิจ้องมาสิจะโกยนี่อู้ซินนี่ยกสิยกสิขึ้นนี่ล่ะเราตั๋วจีล่ะไอ้อาการนี่อู้ซินอ่ะนี่กูนี่ตั๋วแลมาแลจาไปเปียโนน้องมูนี่ล่ะตุ้ยเกเรอู้จีอ่ะทุกข์ว่าไปกว่าตุ๋วบาแล้วชวยไม่สิไม่รู้ไม่สิตุ้ยเคยซาวโทยะยอไปซินนี่ไปอ่ะมาบ่เอาดิตะจีเจนเราตะยวาลงตาวันสิ Di uzin pelan nomor dah.
တော်တော်ထူးဆန်းနေတယ်တကြီးဥစင်းမှာဘာယောဂါမှရှိတယ်လို့ကျွန်တော်တို့မကြားဘူးအေးပေါ့ကွာဒါလဲသူ့ရဲ့အတိတ်ကံပေါ့ဒီချိန်ဒီခါမှာပြန်လုံလုံမွားမယ်လို့ပါလာလို့အခုလို့ဖြစ်တာပေါ့ကဲဒါဆိုရင်လဲမင်းတို့နေရောက်ရွာတွေကကာလာသားကောင်းနဲ့အမျိုးသမီးကောင်းဆောင်နေကိုသူအကြောင်းကြားလိုက်ငါလဲစီစီရာရှိတာစီစီလိုက်ဦးမယ်နော်ဟုတ်ကဲ့ပါတကြီးชิโอลาล่ะดิอ๋อตะช่าเราหมอบูฮะไอ้หนาควายเซ้ไต่เด้ဆိုเลยสกาเนี่ยไอ้หนาควายมาชิมาวินนี่ใส่ท่าล่ะดิอ่ะนี่ด้วยหิ้งโยเล่ตะพั่วอย่างงาลาโปดาลงติมาเยจีซุติมาแล้วมะม่าชวนยาเยถ้าสนเนาะดินี่ชิมาวินโยตอกยาอยู่อะอําเมเอกานะละชิมาวยั่วติไกท่าเด้ဆိုเนาะนัวจ้วยโพทีเน่อ๋อมาชิมาวยั่วก็นัวจี้เสียล่ะนี่โอจ้วยโพเลยงาชวนยาเสียอยู่ท่าติล่ะเฮ้งาใจ้เด้เฮ้เมนပြောมางาหนัวลงๆผิดไปเหฮ้ถ้าเนี่ยนึกงาอะกูไม่อยากเมนจี้ดาลงไม่นี่แหละอะคู่เรามางารู้หยัวอูจ้องไหนเสียรอพะยานี่ไม่ก้องผิดเนี่ยเมนติล่ะเฮ้เฮาเด้ฮะดีมะเนี่ยตองเสียรอพะยาอีโซซี้กูโซบีซี้เสียรอตั้วปิ้นโพดาซี้ซี้เนจ่าเด้ฮะเอ้เสียรออีจ้ามายังไม่ก้องซื้อทุกข์บาเลยฮะตะคู่กูดาผิดตัวเหกูโจ้แน่อ่ะจีเหติงารู้แหละอะห่าโอ้ไปซู้อีนี่จ่าเฮาเด้ฮะငါတော့လေဒီနေ့ကစပြီဖះမှာဆရာတော်ကြီးကြားမှာပါသေးချမ်းသာပါသေးဆိုပြီးငါဆူတောင်းနေမှာဟာဟာလေနေဆူတောင်းမှာဆရာတော်ကြီးကြားမှာပါသေးဆိုတော့မဖြစ်နိုင်ပါဘူးမိမများများရပါစေဆိုဟုတ်တယ်မလားဟုတ်တယ်တစ်ဖက်လေးငါကလေမကတရားမင်းကြီးလို့လေဩနင်တို့ကလည်းဟာတည်တည်ညောတည်ခဏနေပါဦးဘလို့ဖြစ်လာလဲပြာကြီးပြာတကြီးတို့ကျွန်တော်ရောက်ခဲ့သေးတယ်တကြီးရွာထဲသွားဆိုကျွန်တော်လိုက်ရှာတာပြီးရဲ့ဘာလို့ဖြစ်လို့လဲပြောသမောတခြားတော့မဟုတ်ဘူးတကြီးရဲ့ရွာကចောင်းနိုင်စီရတော့ရုပ်ရဲ့ပြန်လုံးလုံးမှုသွားပြီတကြီးရဲ့ဟာဒုက္ခပါပဲကွာဒါဆိုရင်ဘုရားမှာចောင်းနိုင်စီရတော့မရှိတော့ဘူးပေါ့ဟုတ်လားဟုတ်တယ်တကြီးဟာခက်တော်နေပါပြီခုတလောမှာအာဂန်လူဥပစင်းပြန်လုံးတာဘာမှမကြသေးဘူးဘာလို့ဖြစ်တာပါလိမ့်ကွာမင်းပြောတာဟုတ်ဟုတ်လားကွာဟုတ်တယ်တကြီးရဲ့အဲ့ဒါကိုကျွန်တော်လိုက်ပြောတာကဟာငါတော့မင်းပြောတာကိုအိမ်မက်မက်ပြီးကြားနေရသလိုပဲအောင်းမိတယ်ကွာဟုတ်တယ်တကြီးရဲ့ဆရာတော်ဘုရားကြီးမနေ့ကကျိန်းနေတာကိုတွားနိုးလဲနှုတ်ရောပြန်လုံတော်မူနေပြီတကြီးရဲ့အေးဒါဆိုရင်လေရွာရေရဂောဘခအဖွဲကိုခေါ်ပြီးငါเจ้าကိုလက်ခဲ့မယ်ကွာကဲဘောင်ကျန်ကြီးတို့ရွာမှာเจ้าထိုင်ဖို့တက်ဆရာတော်ဘာကိုပြင့်ဖို့တော့တော်တော်ခက်တွေ့နေပြီကွာဟုတ်တယ်တကြီးကျွန်တော်တို့ရွာမှာចောင်းထိုင်မဲ့ဆရာတော်ဆိုတာခက်နေပြီတကြီးရဲ့ပထမတစ်ပါးចောင်းလာထိုင်တယ်ပြန်တော်မူတယ်ဒုတိယတစ်ပါးចောင်းလာထိုင်တယ်ပြန်တော်မူပြန်တယ်အခုဆိုရင်၃ပါးတောင်ရှိပြီတကြီးရဲ့ပြန်တော်မူတာလွယ်လွယ်နဲ့တော့ကျွန်တော်တို့ចောင်းနိုင်ဆရာတော်ပြင့်မှုမလွယ်ဘူးထင်တယ်ဒီတဲ့ရလည်းတော်တော်ပြတ်နံသွားပြီကွာအဲ့တော့တို့ရွာမှာလာပြီးចောင်းထိုင်ဖို့ဆရာတော်ကစဉ်းစားပြီးတော့ညင်းတော့မှာပဲဘလို့ပဲညင်ညင်တကြီးကျွန်တော်တို့ကတော့မဖြစ်ဖြစ်တဲ့နည်းနဲ့ကြောင်းနိုင်ဆရာတော်တပားတော့ပင့်မာကူဖြစ်မယ်တကြီးရဲ့ဖြစ်ကွာဆရာတော်တပားပါတော့မရရောက်ဘူးစူးစမ်းပြီးရှာတော့ပါလေကျွာမှာကြောင်းရှိပြီးကြောင်းနိုင်ဆရာတော်မရှိဘူးဆိုတော့မဖြစ်သေးဘူးပေါ့ကွာအေးတို့ရွာကြောင်းမှာကြောင်းနိုင်ဆရာတော်တပားပါသာရှိတယ်အခုလိုဘိုးအေးနဲ့ဆရာတော်ဖရဲဩဝါဒကိုနာခံရရင်ဘယ်တော့ပြန်ကောင်းနိုင်မယ်ကွာသိကောင်းတော့ဗောတကြီးရေသိကောင်းတော့ဗောတကြီးရေဟဲ့ဖတ်ကြပါဖတ်ကြပါမှာဗောလှလှပြောနေတော့အခုထားမှာဗောဟိုမှာနေရောက်တော့မယ်ဟိုရွေးဟိုရွေးဖတ်ကြစားငါ့ကိုဖတ်ကြစားမမခဏလေးဟမ်ဒီတော့ငါ့အကြောင်းမသိသေးဘူးထင်တယ်ဒီတော့အောင်သိကောင်းရေတော့ဖတ်ရနေတယ်စိတ်ကိုထိမ့်တဲ့မနှွေးဦးရေနှွေးဦးဟောနှွေးဦးရေစိတ်ဖေးမနှွေးဦးဟာဟေးမဖြစ်ဘူးเอ้ยเอาซะมาเถอะมะยามะยามซั่วๆๆซั่วๆๆเดี๋ยวๆๆเดี๋ยวๆฮะเออเดี๋ยวๆเลยเฮ้ยฮะตะจี้ตะจี้ตะมีหลูดิวายซั่วละเดบ้าผิดละไม่ดีกูตะจี้เอ้ยฮะตะบิลิบลูผิดละไม่ดีกูยอมกูล่ะกูล่ะกูยอมอ่ะซั่วมาซั่วมาบ่กว่าน่ะเฮ้ยเอาดิ
မင်းတို့ကတမီးရောဘာလို့ချောင်းတော်ခေါ်လာတာလဲအခုလောက်လိုက်လှမ်းမရဘူးတကြီးကငါဘာကောင်းလဲဆိုတာမျိုးမသိသေးဘူးထင်တယ်နေတော့အားလုံးတည်ကောင်းတော့မယ်နေတော့ဘာကောင်းလဲတမီးသူအဖေလေတမီးတမီးဖေလေဘာဖေလေမနေ့တမီးမဟုတ်ငါနေ့တမီးမဟုတ်ဘူးဆက်ဆက်ငါ့ကိုဘာတမီးလဲလဲနေပါလေရှောက်ပြောင်းနေတာလေအဖေနေအဖေလေနေအဖေဩစကားတော်ကြီးလူကြီးပါငါတို့လေငါတို့ဒီထားဒီထားရင်လည်းဟုတ်ပါအင်းတော့လည်းချုပ်ထားလေကွာအာတကြီးဟာဒါຫນွယ်ဦးရဲ့အာမပြင်းနိုင်ဘူးတကြီးကယောက်ျားတယောက်ညှစ်လိုက်တဲ့အာမျိုးတကြီးကဒီကွာငါတို့ဘာကောင်းနေနေလဲဒီကောင်မြင်ပြဘာလဲတာကြီးတကြီးသမီးယူတာဘယ်ကစားပြီးဘလို့လှုပ်ယူရဆိုတာကိုယ်တည်းကိုအဆာရှာမရဘူးဖြစ်နေတယ်။အေးကွာ။ဖုန်းကြီးကျောင်းထဲမှာဝါဆိုဘခုပြီးပြန်လာတည်းကယူတာ။ဘယ်အဆာယူမှန်းမသိပါဘူးကွာ။ဆရာရင်းတဲ့ကူကလည်းစုံးနေပြီကွာ။ဟုတ်တယ်ကွာ။ကူလိုက်တဲ့ဆရာရင်းမှန်သမျှလည်းအကုန်ဖတ်ပြေးတာကြီးပဲ။အေးကွာ။နှုတ်တယောက်တော့တနာပါတယ်ကွာ။အေးကွာ။ဟာဟိက။ဟာကျော်လာ။ဘာဖြစ်လာတာလဲကွာ။အမောတခေါင်းနဲ့။ဟာ။ဖုန်းကျောင်းဝင်းထဲမှာငါပြီးတော့သွားခိုးကုန်လာလေ။တရဲလိုက်ချောက်လို့ငါ့ကိုဖတ်ပြေးတာနာကွာ။ဘာပြောလဲ?ဖုံးချောင်းထဲမှာနှီးဝသွားခိုးခုတ်တာ။တရဲချောက်လို့ဟုတ်တယ်ကွာ။နှီးကင်းချောက်တော့။ဟဲ့ကောင်မဖြစ်နိုင်တာကွာ။နှီးကင်းချောက်တော့တရဲချောက်ရတယ်။ဟာချောက်လို့ပေါ့ကွာ။မချောက်ဘဲငါသွက်ပြေးလာမှာကွာ။တကယ်ပြောတာကွာ။တကယ်ချောက်တာကွာ။တကယ်ကိုစတဲ့ထားနေလို့။ဟုတ်တယ်တာကြီး။ဒီကောင်ကျော်လာမဟုတ်ဖဲတော့မပြောနိုင်။ဟဲ့ကျော်လာ။မင်းတရဲဘယ်လိုချောက်လဲ။ငါတို့တော့ပြောပြစမ်း။ပြောစမ်း။ဒီလိုကွာ။ငါဝါးခုတ်ပြီးပိုင်းပြတဲ့အချိန်မှာငါခေါင်းပေါ်ကိုဝါးပင်ကကိုင်းကြလာတယ်။ဒါနဲ့ငါရဲ့ပုံမောကြီးအချိန်မှာဝါသမောင်ရှိတဲ့အကောင်ရငါ့ကိုငုတ်ကြည့်နေတယ်ကွာငုတ်ကြည့်တော့ငါလည်းကြောက်ကြောက်လန့်လန့်ထပ်ပြေးလာတယ်တကယ်ချင်းကနွေဦးယူသွားတဲ့ကိစ္စဒီကောင်ကြီးနဲ့နည်းနည်းပတ်သက်နိုင်တယ်အေးဖြစ်တော့တယ်ကွာငါ့ဦးဖုံးချောင်းလေးကပြန်လာတယ်ယူသွားတယ်ဆိုတော့ဖြစ်နိုင်တယ်ငါကျင်းဆောင်ဝင်ဟာလာလာလာမင်းများနဲ့တာကြီးဟုတ်တယ်ဟုတ်တယ်မင်းတို့ကဒီကိုဘယ်လိုလုပ်ရောက်လာလဲဟာဘယ်လိုရောက်လာမလဲကွာရွာမှာရှင်ပြုရှိတယ်လေအဲ့ဒါမြို့တက်ပြီးသင်္ကန်းပိတ်ကြီးကဝဲတာဝဲနေဒီကောင်တာကြီးလေဖျားပူးရှင်နေဆိုဖျားပေါ်လိုက်ပို့တာပို့ရင်းနဲ့မင်းပေါ်နဲ့တွေ့တာတကယ်ချင်းတို့ရွာမှာဘလို့အခြေအနေရှိလဲဆောင်းဝင်ထူတာမထူတာမင်းမနေနဲ့ကွာဒီချိန်မှာရွာမှာမင်းရှိတယ်နေကွာဟာတာကြီးရလဲကွာငါရွာကိုပြန်လာရင်တကြီးကငါ့ကိုပြဿနာရှာမှာပေါ့ဘယ်ရပြဿနာရှာရမလဲကွာအခုတကြီးဒုက္ခတွေပင်လယ်ဝင်းနေတဲ့အတွက်နောင်တာတရားတွေရပြီးတော့အရင်လိုစိတ်မျိုးမရှိတော့ပါဘူးကွာမင်းဟုတ်တယ်ကွာဘာဖြစ်လို့လဲကွာပြောရရင်တော့အရှိကြီးပဲဟေးမင်းရွာရောက်ရင်သိမှာပေါ့ကွာအေးအဲ့တော့ဒုံးရောက်တဲ့သူမင်းအခုရွာကိုလိုက်ခဲ့ဟုတ်တယ်ကွာလိုက်ခဲ့အေးကွာမလဲရွာကိုရန်တတိယလိုက်ခဲ့မယ်ကွာyou
ไอ้กาลิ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 ไ
Kalau kibang lalu, eh macam mana lagi? Kau dah hodai. Eh, oh, ini jadi apa? Mana pernah minum air si labu, minyak non, tujuh tuan minum. Ah, ini jadi apa? Siapa? Bukan lagi. Mana itu tengah ni? Mereka malay nuevo, jauh jauh ni dah ngamai. Tiba gua, ngalai nuevo pihku minum biola, jauh ni gua minjir ni. Mana gua tua jam minum? Tua min. Malu lah, mayau biru tua lagi mah gua. Tua lagi mah gua. Cuba opung sama ye. Opung sama ye boh. Ubi oke suwe biar ye. Ukulah bagui. Utau bama le. Uma ye mama lamu le. Masih lo bau. Siapa le tu cie? Jono kulah bai. Jono ma. Anu di mama nai tada dasi mumsiwa. Tane u. Oh. Nuiwa. Kulo mu babi lu pi doa le. Di luo gue. Tu tengah jin shu mian le. Pui jau yang tau ma. Ma zuan tu aku yang daya budu lulu. Song budu lulu pi bi. Aku lu pi bi ujau doa lah babi gue. Jangan tahu nak, so, ah tu je, kalau ni macam ni. Tadi, si si alih balik kau mukul lah, kau balik kau,
กูเลยเสียอาลูถั่วไปตัวจ๋าได้บ่เว้ยดีปုံไดซวยเนาะอุตมิลีบัวเยซูမျိုးบิถิมมาได้กวยตันบุฑดีการามะย่อย ไอ้เราไม่อยู่เลยไอ้เราไม่อยู่เลยหน่วยอุคุโลอยู่ตัวได้กิสสะมางาสิเจ้ดอตุยโยตาโยหมอพูหลงมาเทินมิเฮ้ยเตยโยตาโยหมอดาปะยอกาเนี่ยปะตะนี่มินเปล่าล่ะมันเนี่ยตากิหน่วยอุคุโลผิดเนี่ย ตุยูตายูไม่หอบผูกว่าอกองนกองเงินกัดนี่ล่ะไอ้กองนี้อ่ะแหละตามันเสียเดียวกูโลไม่เอาหึถ้าสู้หน่วยอู้ว่าเราซ้อมมาดีกว่าอีกว่าตากิอ่ะตามันเสียเดียวต่อมันไหนงูสุดอกดีกองนี้หน่วยมู้อ่ะเสียเสียฮะแค่ตัวดีกว่าหน่วยอู้บัวไม่ซ้อมหมอกว่าหน่วยอู้บัวไม่ซ้อมดุโล ไอ้เสียเอาชาวด้วยมาเคยเห็นไอ้กองไหนวะเสียไม่ตรวจทันเลยเฮ้ยสังเวยกูตั้วกว่าแม่โหดทีไม่ตั้วกว่าไรไอ้เสียอวยมาหมดไม่รู้เหนี่ยวนามาสิงารู้เบ้มาตะเซ้สุดแล้วเตียเอามาแล้วไม่สิเอ้ยไม่เป็นสิดาลิอ้าพาไปเปล่าน่ะแหละไม่รู้นามางาสิเลยสุไอ้เสียงาบ่กว่าสังเวยลาเปล่ามึงนี่จะมาบ้าเลย เมื่อก่อนมาลียูตัวเราเมื่อก่อนไรกูจะรู้เปล่าหน้ามั้งล่ะสาวเวยเมื่อตัวกูรู้เมื่อมาอยู่วิโดจะอายุส่งด้วยเด็กเพี้ยนเดียวไหมไอ้ดอกก้อนน่ะบอกว่าอายุส่งด้วยแต่เงี้ยจริงๆทุบบ้าอายุเลยพี่ถามบอกว่าก็เลยอายุเลยบอกว่าอ๋อไม่อยากกงยูกงมีไม่ติดหูเลยป่ะเบ้เกี่ยวกับว่าน่ารู้เนี่ยเอาเลยมาอยู่ตัวลูกไม่รู้เนี่ยเอาเลยอายุตั้งเงี้ยจริงๆไม่พี่อยากบอกว่าหน่วยอู้มากันนี่แหละกองยู กูไหนเนี่ยเด็ดปีเนี่ยงามาชีเลยงาตะเกยเปล่าล่ะเฮ้ยสาวเวยไม่อดีตเปล่าล่ะเนาะสาวเวยตะกี้ซาน้อมเสียมาบุ้งเนาะน้อมลูกกองเนี่ยอย่าเลยมาบุ้งเมียตัวกูไม่เปี่ยวแค่ตะจีเนี่ยเมเนี่ยอซาเดจีดามาบุ้งตัดตนาดิตอกชอกตะมาอะกวายอ่ะเกยบากว่ามาบุ้งเนี่ยเจตนาไม่ผิดเสียอูงาหน่วยอู้ตัวกูเนี่ยจ่ายอืมมินุเนี่ยเอาเลยไล่จีบ่ โอ้ไล่พี่เอาไล่มาจะไปเอาจริงมาตะจีจนหน่วยอู้ยโยกาโอเปี่ยวกุบิเมไม่ผิดไหนอูบองซองเวงบะเพิ่นเลยสรุปตะแกเสียอีดิรอถั่วเปี้ยจ๋าเมียเสียมาหมดทายไม่ผิดไหนมาอูกวยตะจีจนหน่วยอู้ยโยกาโอเปี่ยวกุบิเมไม่เปี่ยวแค่ ตะจี้สิมาจนตะตะลงจ่นกันมีเปี่ยวลุษิยเนาะตะจี้อ่ะจนเนี่ยหน่วยกูปี้ซ่าให้เลยไม่รู้เปี่ยวซ้ําเว้ยหน่วยกูยอกาเมเปี่ยวออกมาตะแกกูเปมิ้นพิชินาอารมณ์ตะจี้อ่ะพิเศษยามเฮ้ยเลยบองซ้ําเว้ยอะกูเฉยมางาตะมี้เล็ดตาเปลี่ยนก้าวเมซูยิงบลาวเปกงจะกงจะกงจะสิงากูเมเอ้กูไปได้ดีกว่าเมงกูตะลุยกซูได้หลูမျိုးพี่เนาะ นอกสู้กงกงเยอะเหมือนกว่าไอ้นี่มิงลาบวยกูงากูเรงอกงจะขันพี่รอสอบดีเอ้ตะคู่รอชื่อแม่งาตะมี้เลยยอกาวรอเปี่ยวกูไปอ่ะเลยมั้ยเนาะสึกฉะบาติจิแต่แม้จนรู้อัตตาเลยรอลุบไปอ่ะมั้ยเนาะไปๆบาเปียหลุเลยลิมันตรงแจ๊กตรงๆจ้าหลุตรงจ้า รู้เลยยี่สิบเป็นไงมั้งสิบเป็นไงมาเลยใส่ฉากกองมีอาสุยมันนับผ่านนี่กองนี่มันนับผ่านสาบีจนหน่วยอู้กูไม่เฮ้ยเอามีอะไรบ้างมั้งรู้เลยงาอู้กูเวจามรู้มีงาอู้เสกุจามรู้มีงาตั้มมันเหรอมีงาตั้มมันเหรอไม่เป็นไรงาลุไม่เป็นเฮ้ยเอามีอะไรบ้างมั้งรู้เลยงาบาดินเลยเฮ้ยงาอู้เสกุจามรู้ จำไม่ว่าอู้ไม่ก็ว่าอู้งาลุไม่ได้สิจะกล้องมาตั้งไง
你看我干什么？哎，宝哥，少接啊，对了。没出多，多安来，没那么多来事啊，我弟，那不多来事啊，我没弟嘛，没那俺们受命冤，弟嘞，弟嘞，哎呀，怎么出多了表你啊，出多，多安来。你怎么？没呀，别没事的，刘爹也看那姑娘玩米，把路都开别家了，嗯？哎，我干啥？哎，我干啥？没那么傻，不，你出去啊！你吧，没俺没了，皮三了，俺老俺弟姐，嗯？好的，俺都。吃了，得保家了，都那嘟嘟年纪了，都看哪个来嘛为你啦？没谁不过来，没出多，没出多，啊我出多，出多。好的，我还没嘛住了啦，你把皮肉包塞起，嗯？没有啊，出多了路表你来喏。没抓住，让我们抓住，抓住，没抓住，没抓到呢，哎呀，没抓到呢，让我们这边过来，没抓到呢，我都背了，我都背下身。我多好说呢，对家的呀，但不的，他为天杀，他拉天杀的哈达基，天杀的他哈达基，那妈咪，敌人大吗？阿伯嘎，瓦鲁嘎，根嘎，阿南达，尼布达，兹纳。没有娘嘞，没有没有还没有吧，没有姨妈们没有事，没有刚才刚刚问住你了，我哥哥回来了，阿龙叫。哎，好嘛，阿皮，阿皮在心里嘞，顾三妹，顾三妹抓抓了，抓了，抓了。顾抓的也没有，我没有喂，没有嘛，事业有干的，顾阿彪顾回来的对。没有也别啊，今天没有，不过就来。好点的比，这个喽，王三文啊，这边也记住些没？王三文哦，别啊，这边有个表演，这边的热茶杯没，给你杯他嘞，哎，你给你带，这边礼物，王三文的杯，热茶杯没，哎，你别，明个拉烧肉，公家没，公家最苦嘞，别别公家他没这边，喏，这边喏。没有家了，没有爹，姑娘没俺上哪了，阿罗姑娘看你上没了，没有。
ชาวบ้านดูมาซาดูมาชิบ้าดาวเจ้าตีเดดาโดลงนอนคู่เดียวตาดีป้ามาเบี้ยวเลยไม่ทิ้งเลยยากับป้ามาชู